ພີ່ນ້ອງວ່າແກງເຫັດອີ່ຫຍັງແຊບທີ່ສຸດ, ສ່ວນແພວວ່າແກງເຫັດລະໂງກ. ມັກເວລາແກງລະມັນເປັນຢາງໜຽວຕຸຍໆ ພີ່ນ້ອງ, ເວລາສົດລະຫວານໆ. ໄດ້ເຫັດລະໂງກມາດອກງາມໆ, ມື້ນີ້ຊິມາແກງສູ່ກິນເດີຈ້າ. ຝາກກົດຕິດຕາມເພຈພັກແພວແນວກິນໃຫ້ແດ່ເດີ. ພີ່ນ້ອງທີ່ເຂົ້າມາເພິ່ງເຄີຍເຫັນຊ່ອງແພວເທື່ອແລກ, ແພວຈະບອກວ່າຊ່ອງນີ້ຊິພາເຮັດອາຫານ, ສ່ວນມາກຈະເນັ້ນໄປທາງອາຫານອີສານເດີຈ້າ, ເພາະວ່າແພວເປັນຄົນອີສານ. ຊ່ວງໃດມີຫຍັງກະຊິເຮັດອັນນັ້ນ, ຊ່ວງປາລົງຫຼີ່ລົງໂຕ່ງກະຊິເປັນປາ, ຊ່ວງເຫັດອອກກະຈະເປັນເຫັດເດີຈ້າ. ອາຫານຕາມລະດູການບ້ານເຮົານີ້ລະ. ບາງຄລິບກະຈະຂາຍຂອງເດີຈ້າ, ເພື່ອເອົາມາເປັນຕົ້ນທຶນໃນການຊື້ຂອງມາເຮັດໃຫ້ພີ່ນ້ອງເບິ່ງ. ເຫັດມື້ນີ້ໄດ້ມາໂລໜຶ່ງພີ່ນ້ອງ, ຊື້ເຂົາເຈົ້າ 250. ຄຸ້ມໆ ໄດ້ແຕ່ດອກງາມໆ. ເວລາລ້າງໃຫ້ພີ່ນ້ອງແຊ່ເກືອນຳເດີຈ້າ, ມັນຈະລ້າງງ່າຍ, ຂີ້ດິນຫຼຸດອອກໄວໆ. ແກງເຫັດບໍ່ຕ້ອງໃສ່ນ້ຳຫຼາຍເດີຈ້າ, ໃສ່ພໍເອາະເຈາະ. ແພວຈະປຸງລົດດ້ວຍເກືອ, ປາແດກ, ຜົງຊູລົດ ລະກະຕຳບັກພິກໃສ່. ຜັກທີ່ຈະໃສ່ມື້ນີ້ກະຈະເປັນຜັກອີ່ຕູ່ ລະກະຜັກສະໄລ ຫຼືຍອດໃບມະລະຂີ້ນົກ, ມີໝາກມັນກະໃສ່ໝາກມັນນຳ. ຍອດໃບມະລະຂີ້ນົກຊ່ອຍໃຫ້ຈະເລີນອາຫານ ລະກະຂັບນ້ຳຕານໃນເລືອດ. ໃຜເປັນເບົາຫວານແນະນຳເລີຍຈ້າ. ລົດກະຈະອອກລົດຂົມໜ້ອຍໆ ແຕ່ວ່າໝາກມັນຂົມໆ. ລືມໆ ໃສ່ຜັກກະແຍງນຳເດີຈ້າ. ພໍເຫັດເລີ່ມສຸກແລ້ວ ເຮົາກະໃສ່ຜັກທີ່ຕຽມໄວ້ລົງໄປ. ຄົນເລ່ໆຈັກໜ່ອຍ, ກະວ່າຜັກສຸກແລ້ວກະປົງໄດ້ເລີຍ. ແກງເຫັດນີ້ໃສ່ຜັກຫຼາຍໆເດີພີ່ນ້ອງ, ມັນຈັ່ງແຊບ. ເຫັດເກັບມາໃໝ່ໆລະມາແກງພີ່ນ້ອງ, ຈະບອກວ່າຫວານໆ. ຊ່ວງນີ້ເຫັດປວກກະອອກ, ໄປຫາກະບໍ່ເຄີຍໄດ້. ກະຊິບໍ່ມົ້ມຊື້ເອົານີ້ບໍ ມາເຮັດໃຫ້ພີ່ນ້ອງເບິ່ງ. ຝາກອຸດໜູນສິນຄ້າທີ່ແພວຂາຍແດ່ເດີຈ້າ, ກົດໜ້າຊ່ອງໄດ້ເລີຍ. ຊິໄດ້ມີທຶນມາຫາຊື້ຂອງເຮັດກັບເຂົ້າໃຫ້ພີ່ນ້ອງເບິ່ງເດ້. ໄດ້ເຫັດມາຕັ້ງແຕ່ເຊົ້າ, ກວ່າຈະລ້າງແລ້ວໄດ້ແກງກະພໍດີໄດ້ກິນເຂົ້າທ່ຽງ.